ကျွန်တော်ဒီနေ့ကတော့မသိရလူနေတာလိုက်ပြီးတော့ကတ်ထိုင်မှာဒီပဲကြာပြီအမကြီးထွက်လာတယ်ဟုတ်ကဲ့ဟောဘယ်လိုလဲပုံလေးပြောလာအောင်ဒီကဟယ်လိုဟယ်လိုဟုတ်တယ်ဟုတ်အေးမဆောင်နဲ့မဆောင်နော်ဘာလဲပြင်လိုက်ခဲ့လိုက်နော်ဒါပဲနော်တက်တာနော်ပြီးတော့ไปเลยอย่าละกูไอ้เงี้ยซะก็บาเปลี่ยนเยอะเลยก็เงี้ยสุดละแหละค้านละแหละเงี้ยสุดละค้านละแหละตีดาหมดรู้แหละก็ต้องชอบค้านล้าเนี่ยแหละแต่ว่ากูเงี้ยอยู่เออลูกวันมาเกือบแล้วทีนี้ขึ้นแล้วไม่ขึ้นแล้วนี่คงถ้าเราซื้อซื้อได้บ้านไหนขึ้นแล้วครับสึกขันมันมีเยอะเว้ยลูกปกกูมันก็รู้หมดมันน่ะกูบอกลงไก่เนี่ยสึกกับที่อัญญสึกกูจ่าจ่าล่ะกูมาเย็นๆเท่าป่ะฮะเย็นๆเท่าป่ะเราจะต้องเย็นๆเท่าอ๋อโอเคเบเบล่ะนำเบลูก่อนแล้วกูซ้ําล่ะกูซ้ําล่ะกูมาอ่ะปาราโลไปละนี่ไปละเฮ้ยโมโลไทยนี่มาแล้วครับกูจ่ายละครับจ่ายละจ่ายละครับจ่ายละกูยัดละครับๆรู้ได้ทีนะกูซ้องเลยครับๆหมูละครับๆโซ่ถูกป่ะเลยกูดีมากเชิงน่ะเอ๊ะขนาดเออแล้วเชิงอ่ะฮะไม่หมูไม่หมูซ้วยไม่หมูล่ะซ้วยไม่ใช่ซ้วยหมูๆยอมหมูหมูล่ะโอเคโอเคยังถ่ายโนอย่าล่ะอ่ะซุยังไงก็ถ่ายถ่ายอ๋อตัวไอ้โนยูเปียเหี่ยวใช่ป่ะแล้วจ้าวอีล่ะลูมาฮะลูมาน่ะจ้าวอีล่ะกูยอมเลยลูมาน่ะดูแล้วฮะโหกูอ่ะก็อ๋อไม่รู้อ๋อถูกป่ะเอาๆกูกูหมดละก้าวไปซะมามาโอ้ก้าวไปซะทีนึงก็ก็ว่าโหกูอ่ะก็ไม่รู้ล่ะอ๋อทุกข์อ่ะหรือว่าอีเดิมมาดีนะดีไซน์มาไม่ชิ้นน่ะคือเราอ่ะพูดมายောက်ด่าซะอย่างงี้ครับครับมาวันนี้อ๋อกูก็ก้าวกี้ซะล่ะล่ะทุกข์ชูบ่าวชิซีเอาดูดิยะทาได้บ่ป่าวได้ฮะบ่ป่าวล่ะเอาได้จักเสร็จเลยบ่ป่าวไปละตะโลละเยอะเลยอมเลยเย้โหมาก็บ่าวล่ะยะไล่ผู้ว่าล่ะเตียวละถ่ายออกมาล่ะไม่ได้กูใช่สะถ่ายออกมาล่ะใช่เอาถ่ายอ
ပြီးတော့မှလို့စားပြီးဩရရထိုင်ဟုတ်ကဲ့ကောင်းလားထမင်းမောင်းကောင်းလားဟုတ်ဟုတ်ထမင်းမောင်းရောကောင်းမောင်းကောင်းကောင်းမောင်းရောကျောက်ကျင်တော့အဲ့ဒါလိုပြောရအောင်ပြောပြောဟုတ်ကဲ့ခွေထိုင်လို့ရလားခဏလားအဲ့ဟုတ်ကဲ့အားအရကိုထိုင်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 โอเคထိုင်ခွေထိုင်ခန့်ဘာလို့ထိုင်ပါညီထိုင်ဟုတ်ဘာဖြစ်လို့ပြောမင်းပဲသွားမှလဲအာဟိုဟွာလေကျွန်တော်ဟွာပြောရင်ကောင်းလားမပြောရင်ကောင်းဟာပြေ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 ာပုံဝင်လင်းပြောဘာဖြစ်တာတော့မင်းကကျွန်တော်ငါတို့တက်စီသမားတွေပြောပုံဝင်လင်းပြောကျွန်တော်အဲ့လိုတနေ့ကြောက်တယ်ပြောရမှာအဲ့လိုစကားဘာဖြစ်တာတော့ကဲပြောလို့ပွင့်ပွင့်လင်းလင်းပြောကိုတို့ရှိတယ်ပြောမချက်နဲ့မကြောက်နဲ့ပြောပွင့်ပွင့်လင်းလင်းပြောငါတို့တက်စီသမားတွေဒါမှဖြေရှင်းနိုင်လို့ရအောင်လို့ပြောအာသူသိမိလားလားဘာဖြစ်လာတော့ခင်ဗျာသူသိမိလားမဖြစ်ဘူးသူသိမမိပါဘူးဗျာဘာဖြစ်လာပြောဘာဖြစ်ရှင်းတာတော့ဖြစ်ရှင်းနေတိုင်းတာကိုပြောလေမင်းလည်းနောက်တဲ့တော့ဘာမှလုံးမှာပဲအင်းကြည့်နေတာစောင်းလို့ကြည့်နေတာတော့သိလားမသိလားဆိုဟမ်တဲနေဥမ္မာလမ်းရိုက်တော့တော့ရတော့ဆိုပါဗျာခုဗီဒီယိုလေးလာဟုတ်ကဲ့ခုဗီဒီယိုလေးကြည့်ကြည့်လို့ကျေးဇူးတင်ပါတယ်နောက်တစ်ခါကျမှပြန်ဆောင်ကြမယ်